ཆ་ལག་ཀ་ཟུག་ཤིག་བསྟན་ན་བོ་ཁོའི་ནང་རི་ཕི་ལེཀ་ཅོ་ཆོག་པ། ཁོའི་ནང་ཁོའི་ནག་ཤ་བོ་འཆར་ཆོག་པ། ཁོའི་ནང་ཁོའི་ནག་ཤ་བོ་ཤར་ཆོག་པ། དེ་བོ་ཙོགས་ལ་སེམས་པོ་གཙང་མ་གྱུར་ན་ཉམ་པོ་ཁོའི་དངོས་པོའི་སྣ་ཚོགས་ལ་ཆ་ལག་པོ་ཀ་ཟུག་ཤིག་གྱུར་ཏེ་དེ་བོ་ཁོའི་མཐོང་བ་ཀྱག་ཨ། ད་རེས་སི་དེ་འཁྲུལ་སྣང་བོ་མེད་མཁན་གྱུར་ཏེ་འཁྲུལ་པའི་སྣང་བ་བོ་མེད་མཁན་གྱུར་ཏེ་ཀྱག། ངོ་མ་བོ་མཐོང་བ་ན་ཉམ་པོ་དེ་བོ་ཅི་གྱུར་ཀྱག། ཡེ་ཤེས་ཆོས་སྐུ་གྱུར་ཀྱག། ད་ངོ་བོ་ཉིད་སྐུ་དང་ཡེ་ཤེས་ཆོས་སྐུ་ཁྱེར་ཏེ་ནང་གཟུགས་པོ་ཞིག་ག་བརྟེན་ཏེ་ལུས་དགོས་ས་ཀྱང་གཟུགས་པོ་མ་བརྟེན་ན་སེམས་ལུས་ཉན་ཆ་མེད་ཀྱག། ཕྲ་མེ་ཀ་ཆ་ན་རླུང་ང་བརྟེན་དགོས་ས་ནོག་ཟེར་མཁན་ནི་སྤེ་ར་ཞིག་བཤད་ད་ནོག་པ། སོང་པ་སང་ན་འོ་དེ་དེ་སེམས་གཙང་མ་བོ་འདུག་སའི་གཟུགས་པོ་བོ། ཨི་ང་དང་གཟུགས་པོ་མེད་ཀྱག། ཨི་གཟུགས་པོ་བོ་གྱུར་ཏེ་གཟུགས་པོ་སོ་མ་ཞིག་གཙང་མ་ཞིག་ཧ་གོ་མ་གོ། གཙང་མ་ཞིག་ཐོབ་ཀྱག། ཟག་མེད་ཀྱི་སྐུའི་གཟུགས་པོ་ཞིག་གྲུབ་པའི་མཁན་ཀྱག། དེ་བོ་ཁྱེར་ཏེ་ན་ཅི་གྱུར་ཏེ་ནོག། གཟུགས་སྐུ་ཟེར་མཁན་བོ་གྱུར་ཏེ་ནོག། དེ་ལ་ད་ངའི་ཉམས་ལེན་ཅོ་ན་ཉམ་པོ་ངའི་ཐོབ་བྱ་སི་ངོ་བོ་ཉིད་སྐུ། ངའི་ཐོབ་བྱ་སི་ཡེ་ཤེས་ཆོས་སྐུ། ངའི་ཐོབ་བྱ་སི་གཟུགས་སྐུ་ཞིག་ཡོད་ཀྱག་ག་མེད་ཀྱག། ཧ་གོ་མ་གོ། ད་དེ་ན་ཙོགས་ལ་ཁྱོད་ཅག་ཚང་མའི་ཐོབ་བྱ་རང་རང་ཐོབ་བྱ་སི་ངོ་བོ་ཉིད་སྐུ་ཡེ་ཤེས་ཆོས་སྐུ་གཟུགས་སྐུ་སེམས་ཡོད་མཁན་པོ་ཚང་མ་ལ་ཐོབ་བྱ་ཡོད་ཀྱག་ག་མེད་ཀྱག། སྤེ་ར་ཧ་གོ་མ་གོ། སེམས་ཡོད་མཁན་པོ་ཚང་མ་དེ་ཙོགས་ཤིག་གྱུར་བྱ་ཡོད་ཀྱག་པ། སྤེ་ར་ཧ་གོ་མ་གོ། སོང་པ་སང་དག་ས་དེ་བོ་རང་ངི་ཐོབ་བྱ་པོ་དང་གཞན་མའི་ཐོབ་བྱ་སི་སྐུ་གཉིས་གྱུར་ར་མ་གྱུར། གྱུར་ར་མ་གྱུར། གཉིས་གྱུར་ར་མ་གྱུར། གཅིག་ད་ང་རང་ཉམས་ལེན་ཅོ་མཁན་པོའི་ངའི་ཐོབ་བྱ་སི་གཟུགས་སྐུ་གཅིག། གཉིས་པ་བོ་ཁྱེར་ཏེ་ན་ང་དང་སོ་སོ་ཡིན་མཁན་ཁྱོད་ཅག་རང་རང་ཐོབ་བྱ་སི་སྐུ་གཅིག་ཡོད་ཀྱག་པ་མེད་ཀྱག། ཐིག་ར་མེད། འོ་དེ་བོ་དེ་བོ་གྱུར་ཏེ་ཡོད་ཀྱག་ཧ། ད་བྱང་ཆུབ་ཀྱི་སེམས་ཟེར་མཁན་པའི་སེམས་པོ་ཡོང་ཆོག་པ། ད་དེ་སེམས་པའི་ཅི་བསམ་བློ་བཏང་ཡོད་ཀྱག་ཟེར་ན་ནང་མཉམ་པོ། དེ་སེམས་པོ་སྐྱེ་ནང་མཉམ་པོ་དེ་ནང་མཉམ་པོ་འདུན་པ་ཟེར་མཁན་གཉིས་སྐྱེ་ཀྱག། ཧ་གོ་མ་གོ། གཞན་དོན་འདུན་པ་ཟེར་མཁན་གྱི་སེམས་པོ་བྱང་ཆུབ་པོ་འགྲིག་མ་འགྲིག། ད་སེམས་པོ་ལ་ང་དང་འགྲེལ་པ་རྒྱབ་པ་ནང་མཉམ་པོ། དེ་སེམས་པོ་གལ་ཏེ་ཁོ་བྱང་ཆུབ་ཀྱི་སེམས་གྱུར་ཏེ་ཡོད་ན། དེ་སེམས་པོ་ནང་མཉམ་པོ་འདོད་པ་འདྲ་མི་འདྲ་གཉིས་ཡོད་ཀྱག། ཧ་གོ་མ་གོ། འདོད་པ། བྱང་ཆུབ་འདོད་པ་ཟེར་མཁན་ཅིག་དང་གཞན་དོན་འདོད་པ། ཡང་མིན་ན་བྱང་ཆུབ་འདུན་པ་ཟེར་མཁན་ཅིག་དང་གཞན་དོན་འདུན་པ་ཟེར་མཁན་གཉིས་ཡོད་ཀྱག། དེ་ཡི་དུས་ཆོས་ཅན། དེ་ཡི་དུས་ཆོས་ཅན་ནོ། དེ་ཡི་དུས་མ་ཆོས་ན་ཧ་གོ་མ་ན། ཅི་ཟེར་མཁན་ཅིག། བྱང་ཆུབ་འདུན་པ། དེ་གཅིག་གཅིག་པོ་ལ་ཅི་ཟེར་ཀྱག། གཞན་དོན་འདུན་པ། བདེ་མོ་བཅོས་ཟིན་ཡང་། གཅིག་པ་ཅི་ཟེར་ནོ། བྱང་ཆུབ་འདུན་པ། གཅིག་པ་ལ་ཅི་ཟེར་ནོ། གཞན་དོན་འདུན་པ། ལྟོས་ལྟོས་བསམ་པ་དང་། བྱང་ཆུབ་འདུན་པ་ཟེར་མཁན་པོ་དང་གཞན་དོན་འདུན་པ་ཟེར་མཁན་གྱི་མིང་ནི། འདུན་པ་གཉིས་མིན་ན། ལྟོས་དེ་བྱང་ཆུབ་ཀྱི་སེམས་པ་དང་མཉམ་པོ་ཡོད་ཀྱག་ཧེ། བྱང་ཆུབ་ཀྱི་སེམས་པ་དང་མཉམ་པོ་ཡོད་ཀྱག། བྱང་ཆུབ་འདུན་པ་ཟེར་མཁན་པོ་དང་གཞན་དོན་བསམ་ཚུལ་ཅིག་ཡིན་ནོ། བྱང་ཆུབ་འདུན་པ་ཟེར་ན་མཉམ་པོ་ང་སངས་རྒྱས་དགོས་ཤ་རག་བསམ་མཁན་པོ། ང་ད་རེས་སི་ཟེར་མཁན་ནི་བྱང་ཆུབ་པོ་ཐོབ་དགོས་ཤ་རག་བསམ་མཁན་ནི་བསམ་པ་པོ་ཅི་ནོག་ཟེར་ན་བྱང་ཆུབ་འདུན་པ་ཨིན། ཏེ་གཞན་དོན་འདུན་པ་ཟེར་ན་མཉམ་པོ་གཞན་མ་གུན་ལའང་ཏེ་ཙོགས་སི་བྱང་ཆུབ་པོ་ཐོབ་དགོས་བསམ་མཁན་པོ་ཁྱེར་ཏེ་ན་ཅི་གྱུར་ཏེ་ཡོད་ཀྱག། གཞན་དོན་འདུན་པ་ཟེར་མཁན་པོ་གྱུར་ཏེ་ཡོད་ཀྱག། ཨི་ཏོང་ཙེ་རག་ད། བྱང་ཆུབ་འདུན་པ་ཟེར་ན་མཉམ་པོ་ཅི་ན་ང་སངས་རྒྱས་དགོས་ཤ་རག་བསམ་པ་ཁྲིད། གཞན་དོན་འདུན་པ་ཟེར་ན་གཞན་མ་གུན་ནང་སངས་རྒྱས་དགོས་ཤ་རག་བསམ་མཁན་ནི་བསམ་པ། ང་ལ་གཉིས་ཏེ་ཟུག་བསམ་པ་གཏོང་། ལ་སླ་མོ་མིན་ན། ཚིག་གཉིས་པོ་མིན་ན། ཡོ་ག་ལ་སོགས་ཏེ་ནོག་པ། ང་དང་ཆོས་བཤད་བཏང་སྟེ་མ་ནོག། ག་ལ་སོགས་ཏེ་ནོག། ག་ལ་སོགས་སོ་ཨི་ཏུ་ཆོག་པ་ས། བྱང་ཆུབ་འདུན་པ། གཞན་དོན་འདུན་པ། གཅིག་རང་མིན་ཅི་ལོ། བྱང་ཆུབ་འདུན་པ། གཞན་དོན་འདུན་པ། ད་ངས་ཚིག་བདེ་མོ་ཞིག་ཞུ་ནས་དེ་ཚིག་གསུམ་མ་ཚིག་དྲག་པོ་ནོག་ད། བྱང་ཆུབ་ཀྱི་སེམས་ཀྱི་སྐོར་ལ་བཤད་མཁན་ནི་ལྟོས་སང་ཚིག་དྲག་ཞིག་མ་ན་མེད་ཀྱང་། སེམས་བསྐྱེད་པ།